ແມ່ນຫຍັງເນາະ ເປີດຄລິບມາກໍກິນອ່າງກັນໂລດ. ຖ້າຢາກຮູ້ວ່າສາວອອມກັບບ່າວເອກຳລັງພາກັນເຮັດຫຍັງ ກິນອີ່ຫຍັງກັນຢູ່ເນາະ ຟັງຄລິບໃຫ້ມັນຈົບຈ້າ ບໍ່ຍາວດອກຈ້າພີ່ນ້ອງ ປະມານ 1 ນາທີດຽວກໍຮູ້ຈ້າ. ດຽວກ່ອນອື່ນສາວອອມຂໍອະນຸຍາດທັກທາຍສະຫວັດດີທຸກຄົນທີ່ເຂົ້າມາຮັບຊົມຄລິບຂອງສາວອອມເດີຈ້າ. ຄືທຸກຄົນກໍຮູ້ແລ້ວວ່າສາວອອມນີ້ເຮັດໂຮງງານຜະລິດເຫຼົ້ານະຈ້າ. ໂຮງງານທີ່ເຮົາເຮັດກໍຈະຜະລິດຫຼາຍຢ່າງເນາະຈ້າ ບໍ່ວ່າຈະເປັນເຫຼົ້າຂາວ ຫຼືວ່າສາໂທ ຕາມທີ່ເຮົາໄດ້ລົງໄວ້ກ່ອນໜ້ານີ້ເນາະຈ້າທຸກຄົນ. ມື້ນີ້ກໍມີອີກຢ່າງໜຶ່ງມາໃຫ້ເບິ່ງເດີຈ້າ ເຊື່ອວ່າທຸກຄົນຍັງບໍ່ທັນໄດ້ເຄີຍເຫັນກັນເລີຍ. ເຫັນກັນບໍ່ຈ້າ ເຫຼືອງມາແຕ່ໄກເລີຍ. ດຽວຈະບອກກ່ອນວ່າເຫຼົ້າສີໂຕນີ້ບໍ່ໄດ້ຄືກັນກັບໂຕທີ່ເຮົາເອົາໄປກິນປະສົມກັບໂຊດາເດີຈ້າພີ່ນ້ອງ. ທຸກຄົນເຫັນບໍ່ວ່າສີຂອງເຂົານີ້ມີຄວາມເປັນສີເຫຼືອງລະມຸນ ໜ້າກິນມາກເລີຍຈ້າ. ລົດຊາດຂອງເຂົາກໍຈະມີຄວາມຫອມອ່ອນໆນະຈ້າ ມີຫວານນິດໆ ແລ້ວກໍບໍ່ຂົມນຳເດີຈ້າ ກິນງ່າຍຄ່ອງຄໍຄືຫຍັງນີ້. ລະດັບແອລກໍຮໍກໍຄືບໍ່ສູງບໍ່ຕ່ຳເນາະຈ້າພີ່ນ້ອງ ຢູ່ທີ່ 15% ພໍດີ ບໍ່ອ່ອນບໍ່ແຮງ ແຕ່ກໍຍ່າງເຊຢູ່ເດີຈ້າພີ່ນ້ອງ. ພາສາເປັນທາງການຂອງເພິ່ນນີ້ ປະເທດເກົາຫຼີເຂົາເອີ້ນວ່າຊອງຈູຈ້າ. ເຫຼົ້າແບບນີ້ປະເທດໄທໜ້າຈະບໍ່ມີ ຫຼືວ່າສາວອອມອາດຈະບໍ່ເຄີຍເຫັນກໍໄດ້ຈ້າ.